ܐܚܟܝ ܐܕܡ ܣܕܪܐ 11 ܝܘܠܦܢܝܐ. ܐܝܬܠܢ ܦܣܘܩܐ ܬܠܝܬܝܐ ܣܕܝܪ̈ܘܬܐ، ܬܠܬܐ ܣܕܝܪ̈ܘܬܐ. ܐܝܬܠܢ ܩܕܡܝܬܐ ܣܕܝܪܬܐ ܝܠܗ ܣܘܪܓܕܐ ܡܬܝܚܐ ܡܬܪܨܐ ܡܢ ܟܘܪ̈ܬܐ، ܟܪܟܝ ܒܝܗ ܬܪܝ ܩܫܬܬ̈ܐ ܙܩܝܦ̈ܐ، ܚܒܫ ܟܠ ܩܘܪܬܐ ܘܝܫ ܩܪܝܨ ܛܘܟܣܐ. ܝܠܗ ܬܪܝ ܩܫܝܬ̈ܐ ܡܬܝܚܐ، ܟܪܟܝ ܒܝܗ ܛܘܟܣܐ. ܕܪܓܐ ܙܝܚܬܐ ܡܚܘܐ ܥܠ ܡܢܝܢܐ ܕܣܕܪ̈ܐ ܘܡܢܝܢܐ ܕܥܡܘܕ̈ܐ. ܕܟܕܟ ܐܝܬܠܢ ܡܢܝܢܐ ܕܣܕܪ̈ܐ، ܡܢܝܢܐ ܕܥܡܘܕ̈ܐ، ܝܥܢܝ ܬܠܬܐ ܡܢܝܢܐ ܕܣܕܪ̈ܐ ܘܬܠܬܐ ܥܡܘܕ̈ܐ. ܗܕܟ ܦܝܫܐ ܩܪܝܬܐ ܬܠܬܐ ܡܢܝܢܐ ܕܣܕܪ̈ܐ ܒܘܬ ܡܢܝܢܐ ܕܥܡܘܕ̈ܐ. ܡܚܘܝܢܐ ܝܠܗ ܫܘܦܐ ܓܘ ܣܕܝܪܬܐ، ܚܒܫ ܡܚܘܝܢܐ ܡܢ ܪܡܐ ܣܕܪܐ ܕܐܝܬܠܗ ܬܒܥ ܠܗ ܒܪܩܡܐ ܕܥܡܘܕܐ. ܕܐܝܐ ܝܠܗ ܚܕ ܚܕ، ܚܕ ܬܪܝ، ܚܕ ܬܠܬܐ، ܕܟܕܝܐ ܬܪܝ ܚܕ، ܬܪܝ ܬܪܝ. ܐܝܬܠܢ ܛܘܦܣܐ ܩܕܡܝܐ، ܪܡܐ ܡܦܠܚ ܗܘܬܐ ܒܙܒܢܬܐ ܕܡܬܚܐ ܕܝܪܚܐ ܕܢܝܣܢ، ܡܦܠܚ ܣܕܝܪܬܐ ܩܐ ܓܠܚܬܐ ܗܘܬܐ. ܐܝܬܠܢ ܐܝܐ ܣܕܝܪܬܐ ܕS، S ܚܕ ܚܕ، ܣܕܪܐ ܩܕܡܝܐ ܥܡܘܕܐ ܩܕܡܝܐ، ܣܕܪܐ ܩܕܡܝܐ ܥܡܘܕܐ ܬܪܝ، ܣܕܪܐ ܬܪܝ ܥܡܘܕܐ ܩܕܡܝܐ، ܣܕܪܐ ܬܪܝܢܐ ܥܡܘܕܐ ܬܪܝܢܐ. ܐܝܬܠܢ ܫܒܥܐ، ܬܫܥܐ، 15، 12. ܒܝܬ، ܡܐ ܝܠܗ، ܡܐ ܝܠܗ ܕܪܓܐ ܕܣܕܝܪܬܐ؟ ܕܪܓܐ ܕܣܕܝܪܬܐ ܡܢ ܡܘ ܝܠܗ؟ ܡܢܝܢܐ ܕܣܕܪ̈ܐ، ܡܢܝܢܐ ܕܥܡܘܕ̈ܐ، ܬܪܝ ܬܪܝ. ܡܐ ܝܠܗ ܣܛܘܟܣܐ ܕܚܕ ܬܪܝ؟ ܣܛܘܟܣܐ ܕܚܕ ܬܪܝ ܝܠܗ ܬܫܥܐ. ܗܘܠܗ ܕܪܓܐ ܕܣܕܝܪܬܐ ܝܠܗ ܬܪܝ ܒܬܪܝ، ܘܡܢܝܢܐ ܕܣܛܘܟܣܐ ܝܠܗ ܬܫܥܐ. ܕܠܬ، ܡܐ ܝܠܗ ܡܚܘܝܢܐ ܣܛܘܟܣܐ ܕ15؟ ܐܡܪܢ ܟܡܐ ܝܠܗ؟ ܝܠܗ ܬܪܝ ܒܚܕ. M ܬܪܝ ܒܚܕ. ܡܚ ملاحظة ܐܝܬܠܢ ܥܝܪܢܘܬܐ. ܫܘܐ ܬܪܝ ܣܕܝܪ̈ܘܬܐ ܐܢ ܝܗܘܐ ܕܪܓܐ ܒܝܬܐ، ܐܢ ܫܘܐ ܠܗ ܣܛܘܟܣܐ ܒܪܩܘܒܠ ܓܘ ܬܪܝ ܣܕܝܪ̈ܘܬܐ، ܣܛܘܟܣܐ ܐܝܬ ܠܗ ܡܚܘܝܢܐ ܒܝܬܐ ܓܘ ܟܠ ܣܕܝܪܬܐ. ܐܢ ܗܘܝ ܬܪܝ ܣܕܝܪ̈ܘܬܐ ܫܘܝܐ ܒܕܪܓܐ، ܡܨܚ ܐܡܪܚ ܗܘ ܩܕܡܝܐ ܫܘܐ ܗܘ ܩܕܡܝܐ. ܡܚ ܕܐܝܐ ܘܡܬܚ ܒܫܘܝܘܬܐ ܕܟܠ ܡܢ X، Y، ܟܕ ܦܝܫܐ ܫܘܝܐ ܬܪܝ ܣܕܝܪ̈ܘܬܐ. ܝܥܢܝ ܐܢܐ ܬܪܝ ܣܕܝܪ̈ܘܬܐ ܫܘܝܐ ܝܠܗ، ܡܫܟܚ ܫܘܝܘܬܐ ܕX، Y. ܐܝܬܠܢ ܬܪܝ X ܝܬܝܪ ܐܪܒܥܐ، ܕܐܡܪܚ ܫܘܐ 12. ܣܕܪܐ ܩܕܡܝܐ ܥܡܘܕܐ ܩܕܡܝܐ، ܫܘܐ ܣܕܪܐ ܩܕܡܝܐ ܥܡܘܕܐ ܩܕܡܝܐ. ܬܪܝ X ܝܬܝܪ ܐܪܒܥܐ ܫܘܐ 12. ܡܒܨܪܚ ܐܪܒܥܐ ܬܪܘܝ ܣܘܦ̈ܐ، ܐܝܕܢ ܬܪܝ X ܫܘܐ ܬܡܢܝܐ، ܦܠܚ ܬܪܝ ܬܪܘܝ ܣܘܦ̈ܐ، X ܫܘܐ ܐܪܒܥܐ. ܗܪ ܗܕܟ ܐܝܬܠܢ Y، ܓܠܘܙܐ ܬܠܬܐ Y ܝܬܝܪ ܚܡܫܐ، ܘܣܝܘܡܐ ܚܡܫܐ Y ܒܨܪ ܬܠܬܐ. ܬܪܝ ܡܒܨܪܚ ܚܡܫܐ ܬܪܘܝ ܣܘܦ̈ܐ، ܐܝܕܢ ܐܝܐ ܕܙܐ، ܓܠܘܙܐ ܬܠܬܐ ܒܨܪ ܚܡܫܐ، ܓܠܘܙܐ ܬܡܢܝܐ، ܦܠܚ ܓܠܘܙܐ ܬܡܢܝܐ ܬܪܘܝ ܣܘܦ̈ܐ، Y ܫܘܐ ܚܕ. ܐܝܐ ܐܝܡܢ ܕܗܘܝ ܬܪܝ ܣܕܝܪ̈ܘܬܐ ܫܘܝܐ. ܐܝܬܠܢ ܟܢܫܬܐ ܣܕܝܪ̈ܘܬܐ ܘܒܘܨܪܝܗܝ. ܐܝܬܠܢ ملاحظة. ܡܥܝܪܢܘܬܐ ܩܕ ܟܢܫ ܬܪܝ ܣܕܪ̈ܘܬܐ ܐܘ ܡܒܨܪܬܐ، ܟܢܫ ܣܛܘܟܣܐ ܒܪܩܘܒܠܗ ܐܘ ܡܒܨܪܬ. ܝܥܢܝ ܐܝܬܠܢ ܩܐ ܟܢܫܬܐ ܐܘ ܡܒܨܪܬܐ ܘܠܐ ܗܘܐ، ܘܠܐ ܕܗܘܐ ܬܪܝ ܣܕܪ̈ܘܬܐ ܕܪܓܐ ܒܝܬܐ. ܐܝ ܡܥܝܪܢܘܬܐ ܕܝܢ. ܐܝܬܠܢ ܕܐܟ ܕܐܝܐ، A 1 1 ܒܓܡܥܚ ܠܗ ܡܢ B 1 1، ܘA 1 2 ܡܢ B 1 2. ܡܐܟ ܕܐܝܐ ܐܝܬܠܢ 1 ܟܢܫ ܡܢ 5، 6 ܘ2 ܝܬܝܪ 10، 12. ܐܝܡܢ ܕܠܐ ܗܘܝ ܫܘܝܐ ܒܕܪܓܐ، ܠܐ ܝܠܗ ممكن ܬܪܝ ܣܕܪ̈ܘܬܐ ܥܒܕܚ ܠܗ ܟܘܢܫܐ. ܐܝܬܠܢ ܟܢܫܬܐ ܕܣܕܪ̈ܘܬܐ ܘܒܘܨܪ̈ܝܗܝ. ܐܝܬܠܢ ܐܡܪܢ A ܝܬܝܪ C. A ܝܬܝܪ C. ܐܝ ܟܡܐ ܒܟܡܐ ܝܠܗ؟ 3 ܒ2. 3 ܒ2. ܐܝܐ ܐܦ ܝܠܗ 3 ܒ2. ܐܝܕܢ ܡܨܚ ܥܒܕܚ ܠܗ ܟܘܢܫܐ. ܐܝܕܢ A ܝܬܝܪ C، ܡܬܚ ܠܗ 4 ܝܬܝܪ 3، 7، 2 ܒܨܪ 2، 0، ܓܠܘܙܐ 3 ܝܬܝܪ 0، ܓܠܘܙܐ 3، 10 ܝܬܝܪ ܓܠܘܙܐ 9، 1، 2 ܝܬܝܪ ܓܠܘܙܐ 5، ܓܠܘܙܐ 3، 6 ܝܬܝܪ 14، 20. ܐܝܬܠܢ ܡܐ C ܒܨܪ A ܒܗܦܟܐ، ܝܥܢܝ C ܡܒܨܪܚ ܠܗ ܡܢ A. ܗܪ ܗܕܟ ܝܠܗ ܫܘܝܐ ܕܪܓܐ، 3 ܒ2، 3 ܒ2. ܐܝܕܢ ܡܨܚ ܥܒܕܚ ܒܘܨܪܐ ܒܝܢܬܝܗܝ، 3 ܒܨܪ 4، 2 ܒܨܪ ܓܠܘܙܐ 2، 0 ܒܨܪ ܓܠܘܙܐ 3، 9، ܓܠܘܙܐ 9 ܒܨܪ 10، 1 ܓܠܘܙܐ 5 ܒܨܪ 2، 14 ܒܨܪ 6. ܐܝܕܢ ܥܒܕܚ ܟܘܢܫܐ، 3 ܒܨܪ 4 ܓܠܘܙܐ 1، 2 ܒܨܪ ܓܠܘܙܐ 2، 4، 0 ܒܨܪ ܓܠܘܙܐ 3، 3، ܓܠܘܙܐ 9 ܒܨܪ 9، ܓܠܘܙܐ 19، ܓܠܘܙܐ 5 ܒܨܪ 2، ܓܠܘܙܐ 7، 14 ܒܨܪ 6، 8. ܐܝܬܠܢ ܓܡܠ ܘܡܐ C ܒ B. C ܝܠܗ 3 ܒ2 ܘB ܝܠܗ 2 ܒ3. ܐܝܕܢ ܕܪܓܝܗܝ ܠܐ ܝܠܗ ܫܘܝܐ، ܠܐ ܝܠܗ ممكن. ܟܕ ܕܪܓܐ ܕܣܕܪܬܐ C ܝܠܗ 3 ܒ2، ܚܠܦ ܡܢ ܕܪܓܐ ܕܣܕܪܬܐ ܕB ܕܝܠܗ 2 ܒ3، ܟܕ عملية ܟܢܫܬܐ ܠܐ ܝܠܗ ممكن، ܠܐ ܡܨܚ ܥܒܕܚ ܟܘܢܫܐ. ܐܝܬܠܢ ܠܚܡܘܬܐ ܥܠ ܬܓܪܘܬܐ. ܒܬ ܥܪܬܐ ܥܠ ܚܘܦܛܐ ܕܬܓܪ ܕܘܟܢ̈ܐ ܙܒܢܬܐ ܕܬܘܩܢܐ ܒܝܬܐ، ܚܫܒܢ ܣܕܪܬܐ، ܘܠܐ ܗܝܠܢ ܡܐܟ ܕܐܘܐ ܩܢܘܢ، ܬܠܬܐ ܣܕܪ̈ܘܬܐ ܕܚܪܝ ܟܘܢܫܐ، M ܒܨܪ S ܝܬܝܪ D، M ܣܕܪܬܐ ܐܬܝܬܐ، S ܣܕܪܬܐ ܙܒܢܬܐ، ܘD ܣܕܪܬܐ ܡܙܒܢܬܐ. ܐܝܬܠܢ ܬܠܬܐ ܣܕܪ̈ܘܬܐ ܡܓܡܥܚ ܠܗ ܡܚܕܕܐ. 8 ܒܨܪ 7 ܝܬܝܪ 15، 10 ܒܨܪ 9 ܝܬܝܪ 20، 15 ܒܨܪ 15 ܝܬܝܪ 18، 12 ܒܨܪ 12 ܝܬܝܪ 24. ܐܝܕܢ ܡܘ ܫܘܐ؟ ܫܘܐ 16، 21، 18، 24. ܐܝܬܠܢ ܛܘܦܣܐ ܕܚܡܫܐ، ܘܠܝܠܢ A ܘB ܘC ܘD. ܒܥܝ ܡܢ ܐܠܦ 2A ܒܨܪ 3B. ܐܝܕܢ 2A ܒܨܪ 3B. ܐܝܕܢ ܐܟܐ ܡܘ ܡܚ؟ 2 ܡܐܟܠܗ ܒܘܬ A، ܒܨܪ 3 ܡܐܟܠܗ ܒܘܬ B. ܘܠܐ 2 ܒܘܬ ܙܕܝܪܬܐ ܕ A، ܒܨܪ ܬܠܬܐ ܩܢܘܢ ܕܝܠܗ ܬܠܬܐ ܕ B، ܒܘܬ ܙܕܝܪܬܐ ܕ B. ܒܣ ܐܟܐ ܡܘ ܐܝܬܠܢ؟ ܐܢܐ ܙܕܝܪ̈ܘܬܐ ܠܐ ܝܠܗ ܫܘܝܐ، ܐܝܠܗ ܬܪܝ ܒܬܪܝ، ܐܝܐ ܬܪܝ ܒܬܠܬܐ. ܐܝܕܢ ܠܐ ܝܠܗ ممكن ܥܒܕܚ ܠܗ. ܟܘܢܫܐ ܕܐܢܐ ܬܪܝ ܙܕܝܪ̈ܘܬܐ. ܒܝܬ ܐܝܬܠܢ C ܒܨܪ ܬܪܝ A. C ܒܨܪ ܬܪܝ A، ܡܨܚ ܥܒܕܚ ܠܗ ܟܘܢܫܐ ܒܘܨܪܐ، ܣܒܒ ܝܠܗ ܬܪܝ ܒܬܪܝ، ܐܦ A ܝܠܗ ܬܪܝ ܒܬܪܝ. C ܡܨܠܚ ܠܗ ܕܝܠܗ ܬܠܬܐ ܬܪܝ C ܦܪܓܠܘܣ ܬܫܥܐ ܒܨܪ ܬܪܝ ܙܕܝܪܬܐ ܕ A. ܡܐܟܠܗ ܐܝܐ ܓܠܘܙܐ ܬܪܝ ܒܘܬ ܙܕܝܪܬܐ، ܒܘܬ ܟܠܝܗܝ ܣܛܘܟܣ̈ܐ. ܬܪܝ ܒܬ ܐܪܒܥܐ، ܘܬܪܝ ܒܬ ܓܠܘܙܐ ܬܪܝ، ܓܠܘܙܐ ܬܪܝ ܒܬ ܓܠܘܙܐ ܬܠܬܐ، ܓܠܘܙܐ ܬܪܝ ܒܬ 10. ܦܝܫܝ ܐܢ ܬܪܝ ܙܕܝܪ̈ܘܬܐ، ܥܒܕܚ ܟܘܢܫܐ ܒܝܢܬܝܗܝ. ܬܠܬܐ ܝܬܪ ܓܠܘܙܐ ܬܡܢܝܐ، ܓܠܘܙܐ ܚܡܫܐ، ܬܪܝ ܝܬܪ ܐܪܒܥܐ ܐܫܬܐ، ܘܣܝܒܪ ܝܬܪ ܐܫܬܐ ܐܫܬܐ، ܘܓܠܘܙܐ ܬܫܥܐ ܝܬܪ ܓܠܘܙܐ 20، ܐܝܕܢ ܓܠܘܙܐ 29. ܐܝܬܠܢ ܕܝܠܝܬܐ ܕܙܕܝܪ̈ܘܬܐ ܘܒܘܨܪܝܗܝ. ܐܝܬܠܢ ܕܝܠܝܬܐ ܕܡܚܠܦܬܐ، ܟܢܫܬܐ ܕܙܕܝܪ̈ܘܬܐ عمليات ܡܚܠܦܬܐ. ܐܝܡܢ ܗܘܐ ܠܢ ܙܕܝܪܬܐ A ܝܬܪ ܙܕܝܪܬܐ B، ܫܘܐ ܙܕܝܪܬܐ B ܝܬܪ ܙܕܝܪܬܐ A. ܐܝܬܠܢ ܕܐܟ ܕܐܘܐ ܛܘܦܣܐ ܫܘܝܐ. ܟܢܫܬܐ، ܐܝܡܢ ܗܘܐ ܠܢ ܬܠܬܐ A ܝܬܪ B ܝܬܪ C، ܡܨܚ A ܝܬܪ B، ܒܬܪ ܗܕܟ ܝܬܪ C، ܫܘܐ B ܝܬܪ C، بعدين ܝܬܪ A. ܐܝܬܠܢ ܐܝ ܕܝܠܝܬܐ ܕܬܠܬܐ، ܙܕܝܪܬܐ ܚܕܢܝܬܐ، ܟܘܢܫܐ ܣܝܒܪ ܝܠܗ ܣܛܘܟܣܐ ܚܕܢܝܐ ܓܘ ܙܕܝܪܬܐ. ܐܝܡܢ ܟܠ ܙܕܝܪܬܐ ܥܒܕܚ ܠܗ ܟܘܢܫܐ ܡܢ ܣܝܒܪ، ܝܠܗ ܗܪ ܐܝ ܙܕܝܪܬܐ. ܘܙܕܝܪܬܐ ܣܝܒܪ ܣܛܘܟܣܐ ܕܝܗ ܟܠܗ ܝܠܗ ܣܝܒܪ. ܬܪܝ ܝܬܪ ܣܝܒܪ ܬܪܝ، ܚܕ ܝܬܪ ܣܝܒܪ ܚܕ، ܚܕ ܝܬܪ ܣܝܒܪ ܚܕ، ܘܐܪܒܥܐ ܝܬܪ ܣܝܒܪ ܐܪܒܥܐ. ܝܥܢܝ ܟܠ ܙܕܝܪܬܐ ܥܒܕܚ ܠܗ ܟܘܢܫܐ ܡܢ ܙܕܝܪܬܐ ܣܝܒܪ، ܝܠܗ ܗܪ ܐܝ ܙܕܝܪܬܐ. ܗܦܟܐ ܕܙܕܝܪܬܐ، ܐܢ ܝܗܘܐ B ܗܦܟܐ ܕA، ܟܘܢܫܝܗܝ لازم ܦܠܛܐ ܙܕܝܪܬܐ ܣܝܒܪ. ܐܝܬܠܢ ܓܠܘܙܐ ܬܪܝ، ܗܦܟܐ ܕܝܗ ܝܠܗ ܬܪܝ، ܚܡܫܐ ܝܠܗ ܓܠܘܙܐ ܚܡܫܐ، ܬܫܥܐ ܝܠܗ ܓܠܘܙܐ ܬܫܥܐ، ܘܓܠܘܙܐ ܐܫܬܐ ܝܠܗ ܐܫܬܐ. ܟܘܢܫܝܗܝ، ܓܠܘܙܐ ܬܪܝ ܝܬܪ ܬܪܝ ܣܝܒܪ، ܘܚܡܫܐ ܒܨܪ ܚܡܫܐ ܣܝܒܪ، ܬܫܥܐ ܒܨܪ ܬܫܥܐ ܣܝܒܪ، ܓܠܘܙܐ ܐܫܬܐ ܝܬܪ ܐܫܬܐ ܣܝܒܪ. ܐܝܬܠܢ ܕܘܪܫܐ، ܬܪܝ ܐܝܬܠܢ ܡܦܠܚܬܐ ܙܕܝܪ̈ܘܬܐ ܕA ܩܐ ܓܠܚܬܐ ܝܗܘܐ ܙܕܝܪܬܐ. ܡܐ ܝܠܗ ܕܪܓܐ ܕܙܕܝܪܬܐ؟ ܐܝܬܠܢ ܬܠܬܐ، ܬܠܬܐ. ܝܥܢܝ ܕܪܓܐ ܕܝܗ ܝܠܗ ܬܠܬܐ ܒܬܠܬܐ. ܡܐ ܝܠܗ ܣܛܘܟܣܐ ܕܚܕ ܬܠܬܐ؟ ܝܠܗ 39. ܐܝ ܚܕ ܬܠܬܐ، ܝܥܢܝ ܚܕ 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 ܬܪܝ، ܚܕ ܬܠܬܐ. ܡܐ ܝܠܗ ܡܚܘܝܢ ܣܛܘܟܣܐ؟ 143 ܐܠܦ̈ܐ. ܐܝܕܢ ܡܘ ܝܠܗ؟ ܐܝ ܬܪܝ ܚܕ. ܐܝ ܬܪܝ ܚܕ ܝܠܗ ܡܚܘܝܢ ܣܛܘܟܣܐ ܕܚܕ ܐܪܒܥܐ ܬܠܬܐ، ܣܝܒܪ ܣܝܒܪ ܣܝܒܪ. ܬܚܐ ܒܫܘܝܘܬܐ ܕXY ܩܐ ܟܢܫܬܐ ܕܬܪܝܢ ܙܕܝܪ̈ܘܬܐ. ܐܝܬܠܢ ܗܘ X، X، Y، Y. ܐܝܬܠܢ ܕܪܫܐ ܚܕܬܐ ܝܠܗ ܬܠܬܐ ܬܪܝ ܥܘܦܦܐ ܙܕܝܪ̈ܘܬܐ. ܐܝܡܢ ܗܘܐ ܠܢ ܬܪܝ ܙܕܝܪ̈ܘܬܐ ܥܘܦܦܐ ܒܝܢܬܝܗܝ، ܡܐ ܐܝܬܠܢ؟ ܡܨܝܢܬܐ ܝܠܗ ܥܘܦܦܐ ܙܕܝܪܬܐ ܕA ܒܘܬ ܙܕܝܪܬܐ B، ܐܢ ܝܗܘܐ ܡܢܝܢܐ ܕܥܡܘܕ̈ܐ، ܣܕܝܪܬܐ ܩܕܡܝܬܐ ܫܗܘܐ ܡܢܝܢܐ ܕܣܕܝܪܬܐ ܬܪܝܢܬܐ. ܡܢܝܢܐ ܕܣܕܪܐ ܩܕܡܝܐ ܗܘܝܐ ܫܗܘܐ ܡܢܝܢܐ ܕܣܕܝܪܬܐ ܕܥܡܘܕܐ 2. ܕܐܟܝ ܕܐܝܐ ܐܝܬܠܢ ܟܡܐ ܥܡܘܕ̈ܐ ܐܝܬܠܢ؟ ܬܠܬܐ. ܐܝ ܟܡܐ ܣܕܪ̈ܐ ܐܝܬܠܢ؟ ܬܠܬܐ. ܐܝܕܢ ܡܨܚ ܥܒܕܚ ܠܗ ܥܘܦܦܐ. ܐܝܬܠܢ A ܝܠܗ ܬܠܬܐ ܬܪܝ، ܗܘܠܗ A ܬܠܬܐ ܬܪܝ. ܒܝܬ ܐܝܬܠܢ ܟܡܐ ܥܡܘܕ̈ܐ ܐܝܬܠܢ؟ ܬܠܬܐ. ܣܕܪܐ ܬܠܬܐ ܘܐܪܒܥܐ ܥܡܘܕ̈ܐ. ܐܝܕܢ ܐܢܐ ܡܢܝܢܐ ܕܥܡܘܕ̈ܐ ܩܕܡܝܬܐ ܫܗܘܐ ܡܢܝܢܐ ܕܣܕܪܐ ܬܪܝܢܐ. ܐܝܕܢ ܐܢܐ ܬܪܝ ܕܐܙܠܝ ܦܝܫܐ A ܬܪܝ، B ܐܪܒܥܐ. ܗܪ ܗܕܟ ܐܝܬܠܢ ܐܝ ܐܚܪܬܐ. ܟܡܐ ܡܢܝܢܐ ܕܥܡܘܕ̈ܐ ܐܝܬܠܢ؟ ܬܪܝ. ܐܝܕܢ ܣܕܪܐ ܕܝܗ ܒܘܬ ܥܡܘܕ̈ܐ، ܬܠܬܐ ܣܕܪ̈ܐ، ܬܪܝ ܥܡܘܕ̈ܐ. ܐܝܐ ܐܚܪܬܐ ܐܝܬܠܢ ܬܠܬܐ ܣܕܪ̈ܐ ܘܚܡܫܐ ܥܡܘܕ̈ܐ. ܟܕ ܡܢܝܢܐ ܕܥܡܘܕ̈ܐ ܩܕܡܝܐ ܠܐ ܫܗܘܐ ܡܢܝܢܐ ܕܣܕܪܐ ܬܪܝ، ܐܝܕܢ ܠܐ ܡܨܚ ܥܒܕܚ ܠܗ ܥܘܦܦܐ. ܠܐ ܡܨܚ ܥܒܕܚ ܠܗ ܥܘܦܦܐ. ܐܝܬܠܢ ܛܘܦܣܐ ܩܕܡܝܐ. ܡܕܟܪ ܐܢ ܝܗܘܐ ܦܠܛ ܥܘܦܦܐ ܬܪܝ ܣܕܝܪܬܐ ܝܕܝܥܐ ܘܠܐ، ܘܗܠ ܕܪܓܐ. ܐܝܬܠܢ A ܬܪܝ ܒܚܡܫܐ، ܚܡܫܐ ܒܬܠܬܐ. ܐܝܕܢ ܐܢܐ ܬܪܝ ܡܢܝܢܐ ܕܥܡܘܕܐ ܩܕܡܝܐ ܫܗܘܐ ܡܢܝܢܐ ܕܣܕܪܐ ܬܪܝܢܐ، ܡܨܚ ܥܒܕܚ ܠܗ ܥܘܦܦܐ، ܦܠܛ ܥܘܦܦܐ ܝܠܗ AB ܬܪܝ ܒܬܠܬܐ، ܚܡܫܐ ܒܬ ܐܙܠܐ ܡܢ ܚܡܫܐ. ܐܝ ܬܪܝ، C ܐܪܒܥܐ ܒܬܠܬܐ ܘD ܐܪܒܥܐ ܒܚܡܫܐ. ܐܝܕܢ ܠܐ ܝܠܗ ܫܘܝܐ، ܐܝܕܢ ܦܠܛ ܥܘܦܦܐ ܠܐ ܝܠܗ ܝܕܝܥܐ. ܐܝܬܠܢ ܕܐܟܝ ܕܐܬܚ ܥܒܕܚ ܠܗ ܥܘܦܦܐ ܬܪܝ ܣܕܝܪ̈ܘܬܐ. ܐܝܬܠܢ ܕܐܟܝ ܕܥܒܕܚ ܠܗ ܥܘܦܦܐ، ܣܕܪܐ ܩܕܡܝܐ ܒܘܬ ܥܡܘܕܐ ܩܕܡܝܐ. ܗܘܠܗ A1 ܒܘܬ C1 ܝܬܝܪ A2 D1. ܘܗܪ ܗܕܟ ܡܐܟܠܗ ܒܘܬ ܥܡܘܕܐ ܬܪܝ، A1 C2 ܘA2 D2، ܝܥܢܝ ܗܘ ܩܕܡܝܐ ܡܢ ܕܗܘ ܩܕܡܝܐ، ܗܘ ܬܪܝܢܐ ܡܢ ܕܗܘ ܬܪܝܢܐ. ܐܢ ܗܝ ܙܘܕܐ، ܬܠܬܐ ܡܢ ܕܗܘ ܬܠܬܐ ܘܕܐܪܒܥܐ ܡܢ ܕܐܪܒܥܐ. ܗܪ ܗܕܟ ܒܫܩܠܚ ܒܫܩܠܚ ܣܕܪܐ ܬܪܝܢܐ ܡܢ ܥܡܘܕܐ ܩܕܡܝܐ ܘܡܢ ܥܡܘܕܐ ܬܪܝܢܐ، ܒܨܠܚ ܪܝܙܐ ܬܪܝ. B1 C1 ܘB2 B2، B1 C2 ܘB2 D2. ܐܝܬܠܢ ܩܐ ܛܘܦܣܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܡܢ ܚܡܫܐ ܒܐܫܬܐ، ܫܒܥܐ، ܬܡܢܝܐ. ܡܐ ܚܕ ܒܚܡܫܐ ܝܬܝܪ ܬܪܝ ܒܫܒܥܐ. ܘܬܠܬܐ ܒܐܫܬܐ، ܘܚܕ ܒܐܫܬܐ، ܬܪܝ ܒܬܡܢܝܐ، ܬܠܬܐ ܒܚܡܫܐ ܝܬܝܪ ܐܪܒܥܐ ܒܫܒܥܐ، ܘܬܠܬܐ ܒܐܫܬܐ ܝܬܝܪ ܐܪܒܥܐ ܒܬܡܢܝܐ. ܡܦܠܛܚ ܦܠܛ ܥܘܦܦܐ ܘܡܓܡܥܚ ܠܗ ܡܘܚܕܕ. ܐܝܬܠܢ ܛܘܦܣܐ ܬܪܝ، ܐܝܬܠܢ ܐܢܐ ܬܪܝ ܣܕܝܪ̈ܘܬܐ ܕܐܟܝ ܕܥܒܕܚ ܠܗ ܥܘܦܦܐ. ܗܘܠ ܡܪܐ A ܒܘܬ B، ܡܪܢ ܫܪܛ ܡܘܠܐ، ܡܢܝܢܐ ܕܥܡܘܕܐ ܫܗܘܐ ܡܢܝܢܐ ܕܣܕܪܐ ܬܪܝܢܐ. A ܝܠܗ ܬܪܝ ܒܬܠܬܐ ܘB ܝܠܗ ܬܠܬܐ ܒܬܪܝ. ܐܝܕܢ ܡܨܚ ܥܒܕܚ ܥܘܦܦܐ. ܕܐܡܪܚ ܣܝܦܪ، ܒܝܬ ܚܡܫܐ، ܝܬܝܪ ܐܪܒܥܐ، ܒܝܬ ܓܠܘܙܐ ܬܪܝ، ܝܬܝܪ ܐܪܒܥܐ، ܒܝܬ ܐܫܬܐ. ܘܟܬܝܒܐ ܠܐܟܐ ܟܡܐ ܦܕܢܬ ܕܝܗ، ܟܘܢܫ̈ܐ 46. ܕܐܬܚ خطوة ܬܪܝ، ܡܚܠܗ ܒܘܬ ܥܡܘܕܐ ܬܪܝ. ܣܝܦܪ، ܒܝܬ ܚܕ، ܐܪܒܥܐ ܒܝܬ ܫܒܥܐ، ܬܫܥܐ ܒܝܬ ܣܝܦܪ. ܕܘܩܠܗ ܟܘܢܫܐ، ܦܠܛܢ 28. ܬܠܬܐ ܐܝܬܠܢ ܣܕܪܐ ܬܪܝܢܐ، ܒܝܬ ܥܡܘܕܐ ܩܕܡܝܐ. ܬܠܬܐ ܓܠܘܙܐ ܬܠܬܐ ܒܝܬ ܚܡܫܐ، ܬܠܬܐ ܒܝܬ ܓܠܘܙܐ ܬܪܝ، ܘܬܪܝ ܒܝܬ ܐܫܬܐ. ܟܘܢܫܝܗܝ ܝܠܗ ܓܠܘܙܐ ܬܫܥܐ. ܐܝܬܠܢ ܐܢܝ ܚܪܝܬܐ، ܣܕܪܐ ܬܪܝܢܐ، ܒܝܬ ܥܡܘܕܐ ܬܪܝܢܐ. ܓܠܘܙܐ ܬܠܬܐ ܒܝܬ ܚܕ، ܬܠܬܐ ܒܝܬ ܫܒܥܐ، ܘܬܪܝ ܒܝܬ ܣܝܦܪ. ܟܘܢܫܝܗܝ ܝܠܗ 18. ܐܝܕܢ ܦܠܛ ܥܘܦܦܝ ܝܠܗ ܬܪܝ ܒܝܬ ܬܪܝ. ܗܪ ܗܕܟ ܐܝܬܠܢ ܐܝܡܢ ܕܗܘܐ ܠܢ B ܒܘܬ A. ܐܦ ܐܝ ܡܨܚ ܥܒܕܚ ܠܗ ܦܠܛ ܥܘܦܦܐ، ܣܒܒ ܝܠܗ ܬܪܝ، ܬܠܬܐ ܒܝܬ ܬܪܝ، ܘܬܪܝ ܒܝܬ ܬܠܬܐ. ܡܥܦܦܚ ܠܗ ܣܕܪܐ ܒܝܬ ܥܡܘܕܐ. ܐܝܬܠܢ A ܒܝܬ D. A ܝܠܗ ܬܪܝ ܒܝܬ ܬܠܬܐ، ܘD ܝܠܗ ܬܪܝ ܒܝܬ ܬܪܝ، ܐܝܕܢ ܠܐ ܝܠܗ ܫܘܝܐ ܡܢܝܢܐ ܕܥܡܘܕܐ، ܠܐ ܫܘܝܐ ܡܢܝܢܐ ܕܣܕܪܐ، ܦܠܛܐ ܕܝܗ ܝܠܗ ܠܐ ܝܕܝܥܐ. ܦܠܛܐ ܕܝܗ ܝܠܗ ܠܐ ܝܕܝܥܐ. ܐܝܬܠܢ ܙܕܝܪܬܐ ܡܪܒܥܝܬܐ. ܙܕܝܪܬܐ ܡܪܒܥܝܬܐ ܝܠܗ ܙܕܝܪܬܐ ܕܐܝܬܠܗ ܡܢܝܢܐ ܒܝܬܐ ܡܢ ܥܡܘܕܐ ܘܣܕܪܐ. ܐܝܬܠܢ ܕܐܟܝ ܕܐܝܐ ܬܪܝ ܬܪܝ، ܬܠܬܐ ܒܬܠܬܐ، ܐܪܒܥܐ ܒܐܪܒܥܐ، ܚܡܫܐ ܒܚܡܫܐ، ܐܝ ܝܠܗ ܙܕܝܪܬܐ ܡܪܒܥܝܬܐ. ܩܛܪܐ ܪܫܝܐ، ܩܛܪܐ ܪܫܝܐ ܝܠܗ ܓܘ ܙܕܝܪܬܐ ܡܪܒܥܝܬܐ، ܘܐܝܬܠܗ ܩܛܪܐ ܕܡܡܛܐ ܒܝܢ ܙܘܝܬܐ ܥܠܝܬܐ ܠܣܡܠܐ ܠܙܘܝܬܐ ܬܚܬܝܬܐ ܠܝܡܝܢܐ. ܐܘܐ ܝܠܗ ܩܛܪܐ ܪܫܝܐ، ܡܢ ܙܘܝܬܐ ܥܠܝܬܐ ܠܝܡܝܢܐ ܠܙܘܝܬܐ ܬܚܬܝܬܐ ܠܣܡܠܐ. ܚܕܝܐ. ܙܕܝܪܬܐ ܕܚܕܝܘܬܐ ܝܠܗ ܙܕܝܪܬܐ ܡܪܒܥܝܬܐ. ܐܦ ܐܝ ܒܣ ܓܘ ܙܕܝܪܬܐ ܡܪܒܥܝܬܐ. ܟܠܗ ܣܛܘܟܣ̈ܐ ܣܝܦܪ، ܫܒܘܩ ܡܢ ܗܝ ܕܢܦܠ ܩܛܪܐ ܪܫܝܐ ܝܠܗ ܚܕ. ܟܠܗ ܣܛܘܟܣ̈ܐ ܕܝܗ ܣܝܦܪ، ܫܒܘܩ ܡܢ ܩܛܪܐ ܪܫܝܐ ܝܠܗ ܚܕ. ܐܝܬܠܢ ܕܐܟܝ ܕܐܝ ܙܕܝܪܬܐ ܕܝܠܗ ܗܝܒܝ ܠܢ A، ܚܡܫܐ، ܫܒܥܐ، ܐܪܒܥܐ، ܒܓܠܘܙܐ ܚܕ. ܐܝܡܢ ܕܥܒܕܚ ܠܗ ܒܝܬ ܙܕܝܪܬܐ ܕܚܕܝܘܬܐ، ܒܝܬ ܙܕܝܪܬܐ ܕܚܕܝܘܬܐ، ܦܠܛܢ ܗܪ A. ܐܝܬܠܢ ܗܘܢ A ܒܘܬ ܙܕܝܪܬܐ ܕܚܕܝܘܬܐ، ܚܡܫܐ ܒܫܒܥܐ ܓܠܘܙܐ ܚܕ ܒܐܪܒܥܐ، ܝܠܗ ܒܝܬ ܚܕ ܒܣܝܦܪ ܣܝܦܪ ܚܕ. ܐܝܕܢ ܡܚܠܗ ܚܡܫܐ ܣܕܪܐ ܩܕܡܝܐ، ܒܝܬ ܥܡܘܕܐ ܩܕܡܝܐ، ܚܡܫܐ ܒܝܬ ܚܕ، ܒܫܒܥܐ ܒܝܬ ܣܝܦܪ. ܟܘܢܫܐ ܝܠܗ ܚܡܫܐ. بعدين ܒܝܬ ܥܡܘܕܐ ܬܪܝܢܐ، ܚܡܫܐ ܒܝܬ ܣܝܦܪ ܘܫܒܥܐ ܒܝܬ ܚܕ. ܟܘܢܫܐ ܝܠܗ ܫܒܥܐ. ܐܬܚ ܣܕܪܐ ܬܪܝܢܐ ܒܝܬ ܥܡܘܕܐ ܩܕܡܝܐ، ܓܠܘܙܐ ܚܕ ܒܝܬ ܚܕ، ܣܝܦܪ ܒܝܬ ܐܪܒܥܐ. ܗܪ ܗܕܟ ܐܝܬܠܢ ܓܠܘܙܐ ܚܕ ܒܝܬ ܣܝܦܪ، ܐܪܒܥܐ ܒܝܬ ܚܕ، ܦܠܛܢ ܐܝܐ ܙܕܝܪܬܐ ܝܠܗ ܗܪ ܙܕܝܪܬܐ ܕA. ܝܠܗ ܗܪ ܙܕܝܪܬܐ ܕA. ܗܪ ܗܕܟ ܐܝܬܠܢ ܐܝܡܢ ܗܘܝܐ ܐܝ، ܐܝ، ܒܘܬ ܐܝ، ܦܠܛܐ ܠܢ ܙܕܝܪܬܐ ܐܝ. ܗܘܠܚ 1 0 0 1 ܒܝܬ 5 7، ܓܠܘܙܐ 1 ܒ4. ܣܕܪܐ ܩܕܡܝܐ ܒܝܬ ܥܡܘܕܐ ܩܕܡܝܐ، ܒܝܬ ܥܡܘܕܐ ܬܪܝ. ܣܕܪܐ ܩܕܡܝܐ ܒܝܬ ܥܡܘܕܐ ܩܕܡܝܐ، ܒܝܬ ܥܡܘܕܐ ܬܪܝ، ܦܠܛܐ ܠܢ ܗܪ ܫܘܝܘܬܐ ܕܝܗ ܐܝ. ܐܝܬܠܢ ܚܝܠܐ ܕܙܕܝܪ̈ܘܬܐ ܡܪܒܥܝܬܐ. ܐܝܬܠܢ ܗܠ ܝܗܒܠܢ ܐܢܐ ܙܕܝܪ̈ܘܬܐ ܐܝܡܢ ܕܥܒܕܚ ܠܗ ܡܪܒܥܝܬܐ. ܕܐܟܝ ܕܥܒܕܚ ܠܗ ܡܪܒܥܝܬܐ، ܝܗܒܠܝ ܠܢ ܐܝ، ܟܬܒܚ ܠܗ ܬܪܝ ܓܗ̈ܐ، ܘܕܥܒܕܚ ܦܠܛ ܥܘܦܦܐ. ܣܕܪܐ ܩܕܡܝܐ ܒܝܬ ܥܡܘܕܐ ܩܕܡܝܐ، ܘܒܝܬ ܥܡܘܕܐ ܬܪܝ. 7 ܒܝܬ 7، ܘ3 ܒܝܬ ܓܠܘܙܐ 2. ܟܘܢܫܐ ܕܝܗ 43. 7 ܒܝܬ 3، ܘ3 ܒܝܬ 0. ܟܘܢܫܐ ܕܝܗ 21. ܓܠܘܙܐ 2 ܒܝܬ 7، ܘ0 ܒܝܬ ܓܠܘܙܐ 2. ܟܘܢܫܐ ܓܠܘܙܐ 14. ܗܪ ܗܕܟ ܐܝܬܠܢ ܓܠܘܙܐ 2 ܒܝܬ 3، ܘ0 ܒܝܬ 0. ܟܐ ܦܠܛܐ ܠܢ ܓܠܘܙܐ 6. ܐܝܬܠܢ ܐܝܡܢ ܕܗܘܐ ܠܢ ܡܪܒܥܝܬܐ، ܒܝ ܡܪܒܥܐ. ܐܝ ܕܐܟܝ ܕܥܒܕܚ ܠܗ، ܟܬܒܚ ܠܗ ܬܪܝ ܓܗ̈ܐ، ܣܕܪܐ ܩܕܡܝܐ، ܒܝܬ ܥܡܘܕܐ ܩܕܡܝܐ، ܒܝܬ ܥܡܘܕܐ ܬܪܝ، ܒܝܬ ܥܡܘܕܐ ܬܠܬܐ. ܗܪ ܗܕܟ ܣܕܪܐ ܬܪܝܢܐ ܒܝܬ ܬܠܬܢܐ ܥܡܘܕ̈ܐ، ܘܣܕܪܐ ܬܠܝܬܝܐ ܒܝܬ ܬܠܬܢܐ ܥܡܘܕ̈ܐ، ܘܕܥܒܕܚ ܠܗ ܟܘܢܫܐ ܦܠܛܐ ܠܢ 3. ܐܝܬܠܢ ܕܘܪܫܐ، ܛܘܦܣܐ ܩܕܡܝܐ ܗܪ ܡܐ ܕܟܘܪ ܐܢ ܝܗܘܐ ܦܠܛ ܥܘܦܦܐ ܝܕܝܥܐ، ܘܗܠ ܕܪܓܐ ܐܢ ܝܗܘܐ ممكن. ܐܝܬܠܢ ܐܝ ܩܕܡܝܬܐ، 4 ܒܝܬ 5، ܘ5 ܒܝܬ 3، ܐܝܕܢ ܝܠܗ ܫܘܝܐ، ܐܝܕܢ ܕܪܓܐ ܕܝܗ ܝܠܗ 4 ܒܝܬ 3. ܐܝ ܐܚܪܬܐ ܕسؤال 3، ܝܠܗ 5 ܒܝܬ 3، ܘ4 ܒܝܬ 5، ܠܐ ܝܠܗ ܫܘܝܐ، ܐܝܕܢ ܠܐ ܝܠܗ ممكن. سؤال ܕ4، 9 ܒܝܬ 5، ܘ5 ܒܝܬ 9. ܐܝܕܢ ܡܨܚ ܥܒܕܚ ܠܗ ܥܘܦܦܐ، ܦܠܛ ܥܘܦܦܐ ܕܝܗ ܝܠܗ 9 ܒܝܬ 9. ܐܝ ܐܚܪܬܐ ܐܝܬܠܢ 5 ܒܝܬ 9، 9 ܒܝܬ 5، ܐܦ ܐܝ ܝܠܗ ممكن، ܦܠܛܐ 5 ܒܝܬ 5. ܐܦ ܐܝ ܝܠܗ ممكن، ܝܠܗ ܫܘܝܐ، ܦܠܛܐ ܠܢ 6 ܒܝܬ 6، ܐܦ ܐܝ 2 ܒܝܬ 2. ܗܠ ܐܟܐ ܡܟܡܠܚ ܕܪܣܐ ܕܐܬܐ.